ସମସ୍ତଙ୍କୁ ଜୁହାର, ନମସ୍କାର। ଇ ମାଟି ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଏବେକା ଦିଲ୍ଲୀରେ ଚାଲିଛେ ନିର୍ବାଚନ, ଆର୍ ନିର୍ବାଚନ ଟାଇମ୍ରେ ଯେନ୍ ଆଡ଼େ ଦେଖବ ଖାଲି ଫ୍ରି, ଫ୍ରି, ଫ୍ରି। କଂଗ୍ରେସ, ବିଜେପି, ଆମ୍ ଆଦମୀ ପାର୍ଟି ଫ୍ରିର ଯେନ୍ ଘୋଷଣା ମାନେ କରିଛନ୍ ତାକର୍, ଗୁଟେ ପଟେ ଅରବିନ୍ଦ କେଜରିୱାଲ କହୁଛନ୍ କି ଆମର୍ ପାର୍ଟି ଆସ୍ଲେ ଆମେ ଏବେ ବି ସତ୍ତାରେ ଅଛୁଁ, ବିଜଲି ଫ୍ରି ଦଉଛୁଁ ବୋଲି। क्योंकि केजरीवाल तो कुछ भी बोलता जा रहा है। बिजली भी मुफ्त, स्कूल भी बनाएंगे, शिक्षा भी मुफ्त, दवाई भी मुफ्त, अस्पताल भी बनाएंगे। भाई साहब, पैसे की कमी नहीं है, इन लोगों ने लूट मचा रखी है। କଂଗ୍ରେସ ଯଦି ମୁଇଁ ସତ୍ତାକେ ଆସ୍ମି ବେଲେ 300 ୟୁନିଟ୍ ବିଜଲି ଫ୍ରି ଦେମି ବୋଲଛି। तैयारी में है। इसके अलावा सूत्र ये भी बता रहे हैं कि 400 यूनिट बिजली फ्री देने का ऐलान करेगी कांग्रेस। सुरक्षा के लिए हर महिला को रिस्ट बैंड दिया जाएगा। ये बड़ी जानकारी आप तक पहुंचा रहे हैं जो ବିଜେପି କହୁଛେ ମୁଇଁ ଯଦି ସତ୍ତାକେ ଆସ୍ମି ବେଲେ ଫ୍ରି କରିଦେମି ବିଜଲି ବୋଲଛି। ଆର୍ ଗୁଟେ ପଟେ ଅରବିନ୍ଦ କେଜରିୱାଲ କହୁଛନ୍ ଆମେ ଫ୍ରିରେ ଇଲାଜ କରାମୁ 60 ବର୍ଷରୁ ଉପରକେ ଲୋକମାନଙ୍କୁ, ଓଲ୍ଡ ଏଜ୍। ଆର୍ ଗୁଟେ ପଟେ କହୁଛେ କଂଗ୍ରେସ ସରକାର ଆମେ 25 ଲାଖ ତକ୍ ଫ୍ରି ଦେମୁ ଇଲାଜ। ଆର୍ ଗୁଟେ ପଟେ ବିଜେପି କହୁଛେ ଆମେ ଆୟୁଷ୍ମାନ ଭାରତରେ 5 ଲାଖ ଟଙ୍କା ଦଉଥିନୁ, ଯଦି ସତ୍ତାକେ ଆସ୍ମୁ ବୋଲେ ଆର୍ 5 ଲାଖ ଦେମୁ, ତାମାନେ 10 ଲାଖ ଟଙ୍କା। ଆର୍ ଗୁଟେ ପଟେ ଏଜୁକେସନ୍କେ ନେଇକରି ଅରବିନ୍ଦ କେଜରିୱାଲ କହୁଛନ୍ ଯେ ଆମେ ଫ୍ରିରେ ପଢ଼ଉଛୁଁ ବୋଲି। କଂଗ୍ରେସର ରାହୁଲ ଗାନ୍ଧୀ କହୁଛନ୍ ଯେ ଯଦି ଆମେ ଇଥର ସତ୍ତାକେ ଆସ୍ଲୁ ବୋଇଲେ ପିଲାମାନଙ୍କୁ ପ୍ରତି ମାସ 8500 ଟଙ୍କା ଲେଖେନ୍ ସ୍କଲାରସିପ୍ ଦେମୁ ବୋଲି। ଇଆଡ଼େ ମୋଦି କହୁଛନ୍, ବିଜେପି ପାର୍ଟିର ଯେନ୍ମାନେ ଅଛନ୍ ସେମାନେ କହୁଛନ୍ ବିଜେପି ପାର୍ଟି ବୋଇଲେ ଯେ ଆମେ ସତ୍ତାକେ ଆସ୍ଲେ କେଜିରୁ ନେଇକରି ପିଜି ତକ୍ ଫ୍ରିରେ ପଢ଼ାମୁ, ପ୍ଲସ୍ ଦୁଇଥର ଆମର୍ ଫର୍ମ ଫିଲ୍ଅପ୍ ଯେନ୍ ହଉଛେ, ସେ ଫର୍ମ ଫିଲ୍ଅପ୍ର ପଇସା ମାଫ୍ କରାହେବା, ଦୁଇଥର ଏକ୍ଜାମ୍ ଦେଇଯିବା ଲାଗି ଯେନ୍ ବସ୍ ଟିକେଟ୍ ଯେନ୍ମାନେ କରୁଛନ୍, ସେଟା ବି ଫ୍ରି କରି ଦିଆହେବା। सरकारी शिक्षण संस्थानों में जो जरूरतमंद छात्र हैं, उनको केजी से लेकर पीजी तक की मुफ्त शिक्षा देंगे। केजी से पीजी तक मुफ्त शिक्षा मिलेगी दिल्ली के जरूरतमंद छात्रों को सरकारी କଂଗ୍ରେସ କହୁଛେ ମେଟ୍ରୋରେ ଯେନ୍ ପିଲାମାନେ ଆସୁଛନ୍, ତାକର୍ ଲାଗି ଟିକେଟ୍ର ଦାମ ହାଫ୍ କରାଯିବା ବୋଲି। ଗୁଟେ ପଟେ ଲେଡ଼ିଜ୍ ମାନଙ୍କୁ ନେଇକରି ଅରବିନ୍ଦ କେଜରିୱାଲ ଡିକ୍ଲେୟାର କରିଛନ୍ ଯେ ଆମେ ଯଦି ସତ୍ତାକେ ଆସ୍ଲୁ ବୋଇଲେ ତ ପ୍ରତି ମାସ ଲେଡ଼ିଜ୍ ମାନଙ୍କୁ 2100 ଟଙ୍କା ଦେମୁ ବୋଲି। ଆର୍ ଗୁଟେ ପଟେ ମୋଦି ଡିକ୍ଲେୟାର କରିଛନ୍ ଯେ ଆମେ 2500 ଟଙ୍କା ଦେମୁ ବୋଲି। ହେନ୍ତା ରାହୁଲ ଗାନ୍ଧୀ ବି ଡିକ୍ଲେୟାର କରିଛନ୍ ଆମେ 2500 ଟଙ୍କା ଦେମୁ ବୋଲି। ତ ଏନ୍ତା ଫ୍ରି, ଫ୍ରି, ଫ୍ରି ସବୁ ଚାଲିଛେ। ଅରବିନ୍ଦ କେଜରିୱାଲ କହୁଛନ୍ ଆମେ ପାନି ବି ଫ୍ରିରେ ଦଉଛୁଁ, ଆଗକେ ବି ଦେମୁ ବୋଲି। ରାହୁଲ ଗାନ୍ଧୀ କହୁଛନ୍ ଆମେ ବି ଫ୍ରିରେ ଦେମୁ ବୋଲି। ତ ସବୁ କେନ୍ ବଜାର ସବଜି ଅଧିକା କେନ୍ଟା ହେଇଗଲେ ଯେନ୍ତା ସବୁ ଫ୍ରି ଫ୍ରି ଲେଖେନ୍ ଲାଗ୍ସି। ଦିଲ୍ଲୀରେ ଇଛେନ୍ ହେନ୍ତା ଚାଲିଛେ। ଆର୍ ଲେକିନ୍ ଆମର୍ ଓଡ଼ିଶାରେ କାଣା? ସୁଭଦ୍ରା ଯୋଜନାଟେ ହେଇଗଲା, ସଭେ ଖୁସ୍, ଆର୍ କିଛି ଟେନସନ୍ ନେବାର୍ ନାଇଁନ। ଆର୍ ଷ୍ଟୁଡେଣ୍ଟ ମାନଙ୍କର୍ ଲାଗି ଗୁଟେ ଥିଲା ସ୍କଲାରସିପ୍ ନୂଆ ଓଡ଼ିଶା ବୋଲି, ସେଟା ବି ଏଥର ମିଲବା କି ନାଇଁ ଯେ କହି ନାଇଁ ହୁଏ। ଏନ୍ତା ଏନ୍ତା ଅଲଗା ଅଲଗାଟା ମାନେ ଅଛେ, ଯେନ୍ଟା ନୂଆ ଓଡ଼ିଶା ସବୁ ଷ୍ଟୁଡେଣ୍ଟକେ ମିଲି ପାରୁଥିଲା ଯେ ପଢ଼ୁଥିଲା +3ରେ। ଲେକିନ୍ ଇଥର ଯେ 60% ଯାର୍ ମାର୍କ ଅଛେ, ତାହାକେ ଖାଲି ସ୍କଲାରସିପ୍ ମିଲୁଛେ। କାଏଁଟା ରଖିଛନ୍ ଯେ କିଏ ଜାନେ, ସେଟା ତ ଜାନି ନାଇଁ ସ୍କଲାରସିପ୍ର ନାଁ ବି। ଆମେ ତ 60% ଆନି ନାଇଁ, ମୋର୍ ଜୀବନରେ ବି କେଭେ ଆନିନି ମୁଇଁ। ତ ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।